ສະຫວັດດີຄ່ະພີ່ນ້ອງ, ມື້ນີ້ຊິພາມາເບິ່ງການປູຜ້າຢາງລອງແຕງກວາສວນນ້ອງບອຍເອງນະຄະ. ຫຼັງຈາກ EP 1 ນ້ອງບອຍໄດ້ຖ່າຍການໂລຍຂີ້ໄກ່ ແລະ ຍົກລ່ອງໃຫ້ເບິ່ງລຽບຮ້ອຍແລ້ວ. ຂັ້ນຕອນຕໍ່ມາກໍຄືການປູຜ້າຢາງ. ເຮົາກໍຈະມີລົດຍູ້ຄັນໜຶ່ງ ແລະ ສິ່ງທີ່ເຮົາຕ້ອງຕຽມເລີຍກໍຄືຜ້າຢາງ. ຕໍ່ມາກໍເປັນສາຍນ້ຳຢົດຄ່ະ, ເພາະເຮົາຈະປູຜ້າຢາງໄປນຳ. ວາງສາຍນ້ຳຢົດໄປນຳ. ຜ້າຢາງເຮົາກໍຊິໃຊ້ຄວາມໜາທີ່ບໍ່ໜາເກີນໄປ ແລະ ບໍ່ບາງເກີນໄປ. ສາຍນ້ຳຢົດກໍຄືກັນຄ່ະ, ສາມາດຫາຊື້ໄດ້ຕາມຮ້ານກະເສດທົ່ວໄປ. ຜ້າຢາງເຮົາກໍຊິຊື້ມາເປັນມ້ວນແບບນີ້ເລີຍນະຄະ, ມ້ວນປະມານ 600 ບາດ. ສ່ວນສາຍນ້ຳຢົດເຮົາກໍຊິຊື້ມາເປັນມ້ວນແບບນີ້, ມີຄວາມຍາວປະມານ 1000 ເມັດນະຄະ. ມ້ວນໜຶ່ງກໍໃຊ້ໄດ້ຫຼາຍເຕີບຢູ່ຄ່ະ, ແຕ່ມື້ນີ້ນ້ອງບອຍຊື້ມາຢ່າງລະສອງມ້ວນນະຄະ, ມ້ວນດຽວໜ້າຈະບໍ່ພໍ. ຕຽມອຸປະກອນລຽບຮ້ອຍແລ້ວ, ເຮົາກໍຊິລົງມືປູທັນທີ. ວິທີປູຂອງເຮົາກໍບໍ່ໄດ້ຍາກ ແລະ ບໍ່ໄດ້ງ່າຍມາກເກີນໄປ. ເອົາຜ້າຢາງຂຶ້ນເທິງລົດຍູ້ ພ້ອມກັບສາຍນ້ຳຢົດລຽບຮ້ອຍແລ້ວ, ເຮົາກໍດຶງລົດຕາມລ່ອງໄດ້ເລີຍຄ່ະ. ແຕ່ວິທີດຶງລົດກໍຄື ລະຫວ່າງທີ່ເຮົາຍ່າງ ເຮົາຫ້າມຢຽບລ່ອງນະຄະ, ເພາະຈະເຮັດໃຫ້ດິນຢູ່ລ່ອງເຮົາຍຸບລົງ, ມັນອາດຈະເປັນລ່ອງໃຫ້ນ້ຳຂັງໄດ້. ເວລາລາກກໍຕ້ອງລະມັດລະວັງຈັກໜ່ອຍຄ່ະ. ລະຫວ່າງທີ່ເຮົາລາກລົດ ເຮົາຕ້ອງໃຫ້ລໍ້ລົດທັງສອງຂ້າງຢຽບຜ້າຢາງໄວ້, ຢ່າໃຫ້ຫຼຸດອອກຈາກລໍ້ເດ້ຄ່ະ, ຫຼືຖ້າຫຼຸດອອກ ເຮົາກໍຈັບໃສ່ໃໝ່ຄ່ະ. ໃຫ້ລໍ້ຢຽບຜ້າຢາງໄວ້ສອງລິມແບບນີ້ເລີຍຄ່ະ. ແລ້ວເຮົາກໍຈະມີທໍ່ເພື່ອເປັນຕົວລີດຜ້າຢາງ, ເຮົາກໍດຶງໄປເລື້ອຍໆຄ່ະ. ຜູ້ດຶງກໍດຶງໄປ, ຜູ້ຖົມກໍຖົມໄປ. ການຖົມຜ້າຢາງໄວ້ ເຮົາກໍບໍ່ໄດ້ຖົມອີ່ຫຍັງມາກມາຍ, ເຮົາກໍຊິເວັ້ນໄລຍະຫ່າງຈັກໜ່ອຍ ແລ້ວກໍເອົາດິນຖົມເລີຍຄ່ະ. ດຶງແບບນີ້ໄປຈົນສຸດລ່ອງທຸກໆລ່ອງ. ພໍສຸດລ່ອງແລ້ວ ເຮົາກໍຈະຕັດຜ້າຢາງອອກ, ຕັດສາຍນ້ຳຢົດອອກ. ແຕ່ສາຍນ້ຳຢົດຂອງເຮົາຕັດອອກແລ້ວ ເຮົາຕ້ອງອຸດຮູໄວ້ໃຫ້ດີນະຄະ, ກະຊັ້ນຂີ້ດິນຈະເຂົ້າໄປໄດ້. ເຮັດແບບນີ້ວົນໄປທຸກໆລ່ອງຄ່ະ. ສຸດລ່ອງໜຶ່ງແລ້ວກໍມາເລີ່ມລ່ອງໃໝ່. ຫຼາຍຄົນອາດຈະຍັງບໍ່ທັນໄດ້ຮູ້ຄຸນປະໂຫຍດຂອງຜ້າຢາງ ວ່າເຮົາປູກເພື່ອອີ່ຫຍັງ. ການທີ່ເຮົາປູກພືດແລ້ວຄຸມດ້ວຍຜ້າຢາງ ມີປະໂຫຍດຫຼາຍຢ່າງ, ສາມາດປ້ອງກັນວັດຊະພືດ, ບໍ່ໃຫ້ຫຍ້າເກີດມາລົບກວນພືດຫຼັກຂອງເຮົາ, ຮັກສາຄວາມຊື້ນໃນດິນ, ລົດການສູນເສຍນ້ຳ, ຄວບຄຸມອຸນຫະພູມດິນໃຫ້ຄົງທີ່, ປ້ອງກັນສັດຕູພືດ, ໂລກພືດທີ່ອາດມາກັດກິນ ຫຼື ທຳລາຍຜົນຜະລິດ, ລວມເຖິງລົດການພັງທະລາຍຂອງໜ້າດິນ ແລະ ລົດການໃຊ້ສານເຄມີກຳຈັດວັດຊະພືດ, ເຮັດໃຫ້ເປັນມິດຕໍ່ສິ່ງແວດລ້ອມໄດ້ຫຼາຍເລີຍຄ່ະ. ນັ້ນລະຄ່ະ ຄືຄຸນປະໂຫຍດຂອງຜ້າຢາງທີ່ໃຊ້ຜ້າຢາງຄຸມລ່ອງແບບນີ້. ນອກເໜືອຈະມີຄຸນປະໂຫຍດແລ້ວ, ຜົນເສຍກໍມີຄືກັນ, ແຕ່ຜົນເສຍນັ້ນຈະບໍ່ເກີດ ຖ້າເຮົາຮູ້ຈັກເລືອກຜ້າຢາງທີ່ມີຄຸນນະພາບ ແລະ ວິທີປູກທີ່ຖືກຕ້ອງ. ເພາະການປູກຜ້າຢາງເທື່ອໜຶ່ງ ເຮົາສາມາດປູກພືດໄດ້ສອງເຖິງສາມເທື່ອເລີຍເດ້. ທັງນີ້ທັງນັ້ນແລ້ວ ຂຶ້ນຢູ່ກັບການດູແລຮັກສາຂອງເຮົາພ້ອມ. ເປັນຈັ່ງໃດແດ່ຄະພີ່ນ້ອງ, ປູຜ້າອອກມາແລ້ວກໍຈະເປັນປະມານນີ້. ງາມບໍ່ຈ້າທຸກຄົນ? ແຕ່ຕອນນີ້ປູບໍ່ທັນໄດ້ແລ້ວ, ນ້ອງບອຍຂໍໂຕໄປປູຜ້າຕໍ່ໃຫ້ແລ້ວກ່ອນເດີ. ສ່ວນຂັ້ນຕອນຕໍ່ໄປ ນ້ອງບອຍຈະເຮັດອີ່ຫຍັງຕໍ່? ໂປດຕິດຕາມ EP ຕໍ່ໄປຈ້າ.